มาเลยไลฟ์เลยนี่ล่ะเออมาเลยอะลงอะกงย่อผีนี่ပြောပါတယ်ပလင်းနဲ့ကြိတ်ချင်ပြောလို့ဆိုမီမီဖာဖာလေးတော့ဘီတိုရဲမီဖာရန်သူရပြီလားမီဖာဆိုဆိုဆိုတော့ငါเอ๊ะဒါပဲလက်ကြည့်မယ်ဆိုဆိုမီမီကြည့်တာနော်ဒီဘက်ကတယောက်ကြည့်တာနော်ဒါဘူဖြစ်အောင်ပြီးပါဆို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 ဟောဆဲကပြီးပြီးလည်းရင်းပိုင်တော့အနေနဲ့ပါလေးလေးပြီးတော့အဲ့ဒါမှပြီးပြီးတော့ပါတည်းဆိုမီမီပါလေโซมีมีนักเล่นเนี่ยตลอดหลายปาเรดโทเรมีปาโทเรมีโทเรมีปาโทเรมีโซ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 เดี๋ยวโซมีมีปัญหาเลยปาเลยโซโซแล้วนี่มันอย่างไอ้นี่แหละไอ้นี่แหละไม่ได้เป็นแนวไอ้นี่นะมันได้แบบนั้นได้ครับเชิญได้เชิญได้โอ้ตัวมันแมชชีนเนี่ยตรงมาชิ้นนี้เลยเนาะไม่ทําอะไรเลยอติตาตะเลยบามาเอ๋ตัวกิบุจิมากูไอ้คนมันดูไอ้คนมันดูมันมาย่างมันตรงตาใช่เอ้ยหรอกใช่อู้ว่าแล้วก็ย่าเนี่ยตายย่าแล้วมีย่าเลยเอ๊ะมันนี่ล่ะเลตุ๊กตามาเดี๋ยวจะทําแต่ไหนๆเนี่ยคือไปแล้วตื่นแต่ล่ะทีนี้ตื่นแต่ตาบ่ไปเสียอ่ะสัตว์อาวุธดีถ้าจะอยู่ได้เอเอโซมีมีเดี๋ยวมาดีเดี๋ยวครับเออโอเคเดี๋ยวดีเลยอ่ะเอตีก่อนมันตะลงงูนี่เด้เออนี่ก็เลยนี่ก็ดีเลยโซมีมีฟ้าจะนี่ล่ะนี่ว่าจะรู้โซเรมีฟ้าโซโซโซเดี๋ยวโซมีมีအဲ့ဒီဟာရှိအဲ့ဒီအတွက်ရှင်းတယ်။ဒီကနေ့ကလည်းဆက်လေးနေတာပါ။အဲ့ဒါကတော့ပတ်နောက်ပါ။အဲ့ဒါကျွန်တော်ဆက်လေးပြီးပို့နေတာလေ။သူကဒီကနေ့ပါ။ဟုတ်ပါ့မလား။ဒီတစ်လုံးနဲ့နှလုံးကြီးကနဲ့ငါချောင်းတင်ထားတာကိုရှင်ကဟုတ်တယ်။အတက်တည်းကြီးရယ်နော်။ဆောင်းဝင်ပါကြီးတော်တယ်ดีมาล่ะล่ะแล้วพี่แล้วสิตู่บ่ตู่เป็นโหเตียบ่เออแดนซ์นี่ล่ะล่ะตั๊ดๆๆดีโลขึ้นตัวอีดิบักก็เอ๊ะดิมาตะหยอดดีเด้
ပြီးလည်းပြီးတော့ဒီတယောက်ဒီးတယ်အမပြီးလို့ရှိတယ်ပြီးလည်းပြီးတော့ဒီမှာဒီမှာဒီမှာသူဒီးမယ်သူပြီးဟိုတယောက်ဒီးမယ်အဲ့လိုလားအဲ့လိုဒီးမှာဟောအဲ့လိုဒီးမှာဟောဟောဒီးမှာတယ်သမီးကမဒီးဘူးလားဘာနံပါဘူးလားပါပါတယ်ပါပါတယ်ဘယ်လိုပါရသားနဲ့ဘယ်လိုဖြစ်တာလဲဟဲ့ပြောသားမအောင်ဘာနံပါပါရသားနဲ့လေဘယ်လိုများဖြစ်ရလဲလက်ကလိုက်တော့သမီးကိုသင်ပေးမယ်ဟုတ်လားသင်ကြီးချာချာတိကျအောင်မေးကြည့်အောင်နော်မေးကြည့်လိုက်တော့ပါပါတယ်ဝါသနာပါရသားတဲ့ကလေးอ่ะဟုတ်ကဲ့နော်တိတိချာချာမေးကြည့်အောင်ဘာမြတ်တယ်မလားမတင်ပါသူလည်းတင်ပါကိုဝါသနာပါပါတယ်ပါရသားနဲ့ကြီးတော့ကလေးကိုဟုတ်တာပေါ့ไม่ต้องอ่ะมาเอ๊ะนาบาล่ะวาดนาบาเลยดาลีเนเน่ไต่ลงไม่เอาล่ะโหดีอ่ะดิทําไมရှင်းตอกปี้ได้จ๊ะมาเบะตอกฉิมเลยหอบล่ะวาดนาบาเลยบ่ตีมาบ่ฮัลโหลตินเบ้อล่ะพี่เบ้ยังไม่ตินเบ้อล่ะเสียลายตินไม่แม่เสียลายตินไม่แม่แล้วกูเสียยายอยากตินมาบ่เต็มมาเต็มมาแกเสียตายเต็มไปเลยนะเนาะอะไรบอกล่ะอะไรบอกล่ะอะกูยောက်อยู่ดูบอกล่ะกูยောက်อยู่ดูเสียยောက်နေပြီလို့ဘာလုပ်မှာလဲလို့ပြောလိုက်လက်ကြည့်တယ်လက်ကြည့်တယ်လက်ကြည့်ဟဲ့လားแกมาอะไรแกไม่ได้จําเลยแค่นิดาพอเลยสุดတော့6นาที9นาทีเสร็จแล้วได้ပါบีရှင်းနေတာလည်းရပါတယ်ရှင်းရတယ်ခင်ဗျာနော်ရှင်းရတယ်ရှင်းရတယ်ဒိုရေမီဖာဆိုဆိုဆိုဟမ်ရပါတယ်ဒိုရေမီလက်ဒီတော့ကတ်လာအဲခဏနားလိုက်တော့ခဏနားလိုက်တော့မောင်လေးလာလာပြေးပြေးလာနေတယ်မင်းရတာလေးကြီးလားခဏတန်ဆူမီမီဖာရီ3944453259ကိုဆက်သွယ်လိုက်ပါရှင်။တိုင်းမတင်နဲ့။မလေးပခုံးကြီးကလည်းတက်နေတယ်အောက်ချပခုံးကြီး။ဒီလားလေးကိုကြောက်မယ်။ဟုတ်ကဲ့။အဲ့ဒါဆိုရင်3944453259ဆက်သွယ်လိုက်ပါ။အခုကတော့လှိုင်းတရားကိုရောက်နေပါတယ်။လိုင်းတရားကျူးတရားနာပေါ့နော်ဟုတ်တယ်နော်ရွှေလင်ပန်းရက်ကွရွှေလင်ပန်းဆက်မှုစုဆက်မှုစုဇေနာဇေဟောလိုင်းတရားဇေနာလိုင်းတရားရွှေလင်ပန်းဇေရွှေလင်ပန်းဇေရွှေလင်ပန်းဇေဇေမှာပြောင်းတာပြောင်းတာနောက်တစ်ခါလိုင်းလေးချလိုက်ကြတော့နော်နောက်ရောက်ပြီနောက်ကလေး